สมุทเวยันตะเวติเนมังอุมาภิตาดุตาดุตาดุเตยาตะเสชิจัยเหมี่ยวปิลุชิเยจิมปาอติโมโกวิปัตตะนานิพพานวินละอฏิฐังตะนิฏาเตยาสกังพวยโตจั่วยาวล้วยเตยาอลุอัธุฏฐอมูจาติโยคีอะปองตุรอกองโตอาเจตสุรရှင်อัคคมหาปันฑิตมโหสถတော်ဘုရားကြီးဤឧបနေတယအတိုင်းရံကုန်မြို့ဗဟံမြို့နယ်နမောက်လံမောဂဝိပဿနာတရားစဉ်နှင့်လုပ်ငန်းစဉ်ပြန်ပွားရေးအဖွဲ့ချုပ်ကြီးဤမဟာနယကရံကုန်မြို့ဗဟံမြို့နယ်6တက်ကြီးဘုရားကြီးတိုက်မဏိရတနာကျောင်းဤဦးကြီးဗရာဏနာယကဆရာတော်ဖြစ်တော်မူသောပရန္ဒပန္ဒီတပိရိကနဘုံဆောင်မထေသူမြတ်ကြီးဤဘုံရိတ်ကံရိတ်မေတ္တာရိတ်ကိုခိုလုံးလျက်ဒုဇယမထေမြတ်ဤသွန်သင်ဆုံးမဩဝါဒကိုခံယူပြီးအာလုံသောသူတော်ကောင်းအပေါင်းတို့အားခန္ဓာဉာဏ်ရောက်ဒိဋ္ဌိပြုတ်ပဋိစ္စသမုပ္ပါဒ်ကျက်စတဲ့နန္တရားမြတ်ကိုဦးစဉ်ညာမိသမျှကျေးဇူးပြုပေးမှာဖြစ်ပါတယ်ဤကဲ့သို့ပဋိစ္စသမုပ္ပါဒ်ကျက်စတဲ့နန္တရားမြတ်ဖြင့်ကျေးဇူးပြုပေးတဲ့နေရာမှာအာလုံသောသူတော်ကောင်းအပေါင်းတို့ကလည်းပဲကိုယ်ဤချမ်းမာခြင်းစိတ်ဤချမ်းသာခြင်းတွေနဲ့ပြည့်စုံစွာဖြင့်ပဋိစ္စသမုပ္ပါဒ်ကျက်စာသင်္ဍန်တရားမြတ်ကိုရိုရိုသေးသေးလေးလေးစားစားဖြင့်နာယူမှတ်သားနိုင်ကြပါစေ။နာယူမှတ်သားကြသည့်အတိုင်းလည်းပဲသိကြပါစေ။သိတဲ့အတိုင်းလည်းကျင့်ကြံကြိုးကိုပွားများအားထုတ်အလုံးလုံးနိုင်ကြပါစေ။ကျင့်ကြံကြိုးကိုပွားများအားထုတ်အလုံးလုံးကြသည့်အာလျော်စွာဒီဘဝဒီခန္ဓာမစွန့်မီခန္ဓာဒုက္ခကိုလက်ဆသိမ့်နိုင်ကြပါစေလို့ဦးစွာပနာမစန္ဒစုမွန်ချွတ်အပ်ပါတယ်ခန္ဓာ၅ပါးကိုတတိပဋ္ဌာန်တရား၄ပါးနဲ့ဥစဉ်ဥဆက်ဆက်ဆက်ပြီးတော့ကျေးဇူးပြုပေးခဲ့တာဒီကနေ့ဆိုရင်ခန္ဓာ၅ပါးမှာရူပခန္ဓာပြီးခဲ့ပြီเนาะဝေဒနာခန္ဓာပြီးပြီเนาะနောက်တစ်ခုဝိညာဏခန္ဓာပြီးသွားပြီဟုတ်လားအေးကျန်တာကသိညာရေသင်္ခါရရေဘာနဲ့ဘာနဲ့ကျန်လို့သိညာရေသင်္ခါရရေအဲ့ဒီမှာရူပခန္ဓာကိုရှုတဲ့အခါမှာရူပခန္ဓာကိုဦးဇင်းတို့ကနေပြီးတော့ကာယ ानु ပတနာတတိပဋ္ဌံဆိုပြီးတော့ကျေစုပြုပေးခဲ့တာဟုတ်လားမှန်ပါပါနောက်တစ်ခုဝေဒနာဟောဝေဒနာခန္ဓာကြတော့လည်းပဲဝေဒနာ ानु ပတနာဆိုပြီးတော့တတိပဋ္ဌံနဲ့တွဲပြီးတော့ကျေစုပြုပေးခဲ့တယ်နောက်တစ်ခုဟောစိတ်တာ ानु ပတနာကိုဝိညာဏခန္ဓာကြတော့စိတ်တာ ानु ပတနာဆိုပြီးတော့ဦးဇင်းတို့ကျေစုပြုပေးခဲ့တယ်အဲ့တော့ခန္ဓာ၅ပါးထဲမှာ၃ပါးကုန်သွားပြီဆိုတော့ဘယ်နှပါးကျန်သေးလဲ၅ပါးပါပါပညာရယ်သင်္ခါရယ်တတိပဋ္ဌာန်ကဘယ်နှပါးလဲ၄ပါးပါပါ၄ပါးတတိပဋ္ဌာန်၄ပါးထဲမှာဦးဇင်းတို့ဟောခဲ့တာကကာယစိတ်ဓာဝေဒနာဆိုတော့ဓမ္မကျန်တယ်နော်ဓမ္မကျန်တယ်ဆိုတော့အဲ့ဒီဓမ္မကိုအလွယ်ပြောရင်ပေါ့တချို့ချို့ကတော့အလွယ်ပဲပြောတယ်အဲ့ဒီတင်ညာနဲ့သင်္ခါရကိုရှုရင်ဓမ္မနုပတ္တနာတတိပဋ္ဌံလို့ဒီလိုပြောတယ်နော်အဲ့တော့ဒါကရေပုံရအဖြစ်ပြောတာအဲ့ဒီတော့ဓမ္မနုပတ္တနာတတိပဋ္ဌံကိုဒီကနေ့ကျေးဇူးပြုမှာဖြစ်တဲ့အတွက်ကြောင့်ဒီမှာတင်ညာနဲ့သင်္ခါရလေးကိုလည်းပဲနည်းနည်းလေးဦးဇင်းတို့ကြည့်ရအောင်နော်အဲ့တော့တင်ညာတင်ညာခန္ဓာမှတ်သားတဲ့သဘောဟာသဘောလေစာရထဲမှာပါတယ်လေတင်ညာခန္ဓာမှတ်သားမှုသဘောတရားအစုဘယ်လိုလဲလဲမှတ်သားမှုသဘောတရားအစုမှတ်သားမှုသဘောတရားအစုဟောဘာတွေမှတ်သားတာလဲအာယုန်တွေကိုမှတ်သားတာဟုတ်လားဘာတွေလဲအာယုန်တွေကိုမှတ်သားတာမြင်ရတဲ့အာယုန်တွေမြင်ရတဲ့အာယုန်တွေမှာလဲပဲအဲ့ဒီမြင်ရတဲ့အာယုန်တွေမှာအမျိုးမျိုးမရှိဘူးလားရှိပါတယ်ဗျာအေးအယောင်ပြောင်းရင်မှတ်သားမှုပြောင်းမှာပဲဟုတ်လားမြင်ရတဲ့မြင်ခွင့်ပြောင်းရင်ဗာလဲမှတ်သားမှုပြောင်းမှာပဲအေးအဲ့ဒီမှာအာယုန်တွေကိုမှတ်တယ်ဆိုတဲ့အခါမှာမြင်တဲ့အခါမှာဟော
ติญญะขันธ์น่ะไม่ปองไหนมุล่ะปองได้จ้าได้อาการมาเลยเวปองไหนน่ะเวนั่นในอาการมาก็ปองไหนน่ะเวสุจันสุพอไอ้นั่นในอาการห่อหิ้นเช็ดนี่ดาก็เวจี้พออะล่ะหิ้นอนันต์ถั่วลาบีสุญิงดีอนันต์ดีบาเลยอ๋อสีตัดแต่อนันต์ล่ะดีอนันต์นี่โจดูแต่อนันต์ล่ะดีอนันต์บาฉัดแต่อนันต์นูสุดาอ่ะหมัดได้ตะบอดิชิวล่ะใช่ป่ะเออไอ้อดีอนันต์ยาไรยาไรไอ้อนันต์มาติหมู่ตะบอปาดะโลหมัดตาหมู่ตะบอก็ไม่ปาบูล่ะปาครับหอดังสู้ยิ้นต้วยติแต่อไคตัดมาเลยเว้ยหมัดได้ตะบอไม่ปาไหนบูล่ะปาครับซ้าได้อไคตัดมาก็ปาครับปาดาเว้ยต้วยได้อไคตัดมาก็ปาไอ้ลูกอายุใดอายุใดมาบ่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 ลาได้อยากทุมันตะเหมียกูหมัดตาดากูบ่รู้เปียวเลยติญญะขันธ์ตาหอบพี่เนาะไอ้တော့ไอ้หมัดตาดาลีกูงาหมัดตาเด้ลูกเปียวรู้ยาบ่ล่ะยาบ่ครับโอเคพี่ไอ้หมัดตาดาลีติงาหมัดตาเด้สู้ยิงหมัดตาหมู่ลีเปี่ยวตั้วยิงงาแลเตยมาบ่หอล่ะหมัดตาดางาสู้ลีแกဒီเนี่ยมาเนเน่เล่ជីบ่อะไรหมัดตาหมู่ลีดิเปี่ยวไม่เปี่ยวဟောငငယ်တုန်းကလေဥစဉ်တို့တင်ခဲ့တဲ့စားတွေစားတွေအခုနေပြန်မင်းရာသေးလားမရပါဘူးခင်ဗျာဘာပြတ်သွားတင်ညာပြတ်သွားတာဟုတ်လားဘာပြတ်တာလဲတင်ညာပြတ်သွားတာเนาะဟုတ်လားမြဲသလားမမြဲဘူးမမြဲဘူးမမြဲဘူးเนาะแกဒါဆိုရင်ဒီတင်ညာခန္ဓာကကောอ๋อมันเยบูสรแล้วตุแลตะชาละอนิสสาเว้ยล่ะอนิสสาครับเนี่ยรอบทุกข์ห่ออะไรหมัดตาหมู่ฤดิเป็ดๆเป็ดๆเป็ดๆตัวได้อะตัวจองโยคีโตตะชูสวยสายเวคลีฤดิเนี่ยเยยๆเยยๆพี่တော့เปลี่ยนๆพี่တော့ไม่จี้หาวล่ะจี้หาครับอ๋อบาลุจี้หาတော့หมัดทาดาฤดิก็เปลี่ยนเป็ดตัวได้อะก็เปลี่ยนหมัดมิอ๋อมาลุยาละเลยเออไอ้ดิโลเปลี่ยนๆเปลี่ยนๆจี้ไปนี่ดาติหมัดตาหมู่ฤดิโกเปลี่ยนพี่တော့ปุ๊บเปลี่ยนน่ะหมอบูล่ะตชาลาติงคาระเอติงคาระขันธาล่ะติงคาระขันธาติงคาระဆိုတာตชาลาပြုပြင်တာล่ะပြုပြင်တာပြုပြင်တာตนคานိလာလည်းပြုပြင်တာပဲမျက်နှာတက်တာလည်းပဲပြုပြင်တာရေချိုးတာဟောပြုပြင်တာပဲဟုတ်လားအဲ့တော့ပြုပြင်နေဆိုတာဒီပါလေติงคาระติงคาระขันธาရဲ့သဘောကပြုပြင်မှုသဘောတရားအစုပါပါလေပြုပြင်မှုသဘောတရားအစုပါတရားထိုင်နေပြင်ကျင်တဲ့စိတ်မပေါ်ဘဲနဲ့မပြင်ဘူးဗျ။မှန်ပါဗျာ။ပြင်ကျင်တဲ့စိတ်ကအရင်ပေါ်တာမှန်လား။မှန်ပါဗျာ။ပြင်ကျင်တယ်ပြင်ကျင်တယ်ဆိုတာတခြားလားသင်္ခါရလား။သင်္ခါရပါဗျာ။အေးကိုကအဲ့ဒါကိုမြင်အောင်ကြည့်ရမှာ။ဟုတ်လား။အဲ့ဒီသင်္ခါရလေးကကောကဲပြုပြင်ကျင်တဲ့အခိုက်အတန့်လေးပေါ်လာတယ်။ပြင်ပြီးရင်ရှိတော့ဘူး။ဟုတ်လား။အဲ့ဒီပြုပြင်မှုသင်္ခါရလေးကကောအမြဲတမ်းအမြဲတမ်းပေါ်နိုင်ပါမလား။အမြဲတမ်းအမြဲတမ်းမပေါ်နိုင်သလိုပြုပြင်မှုသင်္ခါရကလည်းပဲပြုပြင်ပွဲရာအာယုံပြောင်းတိုင်းပြောင်းတိုင်းဒီဘက်ကသင်္ခါရကောပြောင်းပါဘူး။ဟောဒါအာယုံမမျောရင်သင်္ခါရလည်းမပြောင်းပါဘူး။ပြုပြင်မှုလည်းမမြဲနိုင်ဘူး။ဟုတ်ပြီနော်။ဒါဆိုရင်ဟောသင်္ခါရရဲ့တင်ညာရဲ့သင်္ခါရရဲ့သဘောလေးတွေကိုတလောက်ကလေးအကျဉ်းမှတ်ထားမယ်။ဟုတ်ပြီနော်။အဲ့တော့ကောင်းပြီ။ဟောဒီမှာခန္ဓာ၅ပါးအဲ့ဒီခန္ဓာ၅ပါးကိုဦးဇင်းတို့ကြည့်တဲ့အခါမှာခန္ဓာ၅ပါးကိုဒီကတတိပဋ္ဌာန်၄ပါးနော်တတိပဋ္ဌာန်၄ပါးဟုတ်ပြီကဲတတိပဋ္ဌာန်၄ပါးနဲ့ရှုမယ်တတိပဋ္ဌာန်၄ပါးနဲ့ရှုတယ်ဆိုတဲ့အခါကျတော့ရုပ်ရှုရင်ဗာလဲကာယ ानु ပတနာစိတ်ရှုရင်ဝေဒနာရှုရင်ဝေဒနာ ानु ပတနာဩဝေဒနာ ानु ပတနာဟောအဲ့ဒါကျတော့ဗာလောက်တာလဲဆိုရင်ခွဲရှုတယ်နီးဒီလိုမှတ်ရမယ်ဘာလို့ခွဲရှူတယ်ဒီပါရုပ်တစ်ခုတည်းကိုရှင်ရင်ဘာလုပ်တာလဲခွဲရှူတာစိတ်တစ်ခုတည်းကိုရှူရင်ခွဲရှူတာဝေဒနာတစ်ခုတည်းကိုရှူရင်ခွဲရှူတယ်ဟုတ်ပြီနော်ခွဲရှူတယ်နီးဟောဒီဘက်ကဓမ္မနုပတနာကြတော့သူကပေါင်းရှူတာဘာလဲတော့ပေါင်းရှူတာစိတ်ရဲ့ရုပ်ရဲ့ဝေဒနာရဲ့တင်ညာရဲ့သင်္ခါရရဲ့ဘာမှအမိမတက်ဖဲနဲ့ဘာပေါ်ပေါ်ဓမ္မဘာလို့လဲဘာဘောဘောဓမ္မဓမ္မဆိုတာဘာလဲဓမ္မောတိတဘာဝဆိုတော့တဘောဘာလဲတဘောယောဂီတို့ဥစဉ်ရဲ့တန်တမှာပေါ်တာကလည်းပဲအဆိုင်ခဲပေါ်တာလားတဘောပဲပေါ်တာလားဟောဒါဆိုရင်ဟောဝိပဿနာရှုပုံရှုနည်းကိုတတိပဋ္ဌာန်၄ပါးတည်းကဆွဲခွဲလိုက်တာဘယ်နှနည်းရတော့တတိပဋ္ဌာန်၄ပါးတည်းက
คุยไล่ตาบันนี่ยาบะตัว4นี้4นี้ဆိုတော့ကျုပ်ကဘာသတ်ပြောမှတော့မသိတော့เนาะခွဲယူတဲ့နီးရဲ့ပေါင်းယူတဲ့နီးရဲ့ဘာနဲ့ပါတော့ခွဲယူတဲ့နီးရဲ့ပေါင်းယူတဲ့နီးရဲ့အဲယုတ်ကိုရှုရင်ဝေဒနာကိုရှုရင်အော်ဒါဆိုရင်စိတ်ပန်စိတ်တဏုပတနာတတိပတန်ရိုးတို့ကရှုတာဘုရားဆိုရင်ဘာတော့ခွဲယူတာအကာယနုပတနာတတိပတန်ရှုတယ်ဘုရားဆိုရင်ဘာရှုတာတော့ဝေဒနာနုပတနာတတိပဋ္ဌာန်ရှုတယ်ဖះဆိုရင်ဘာရှုတာလဲယောဂီတို့စာရွက်ထဲမှာဓမ္မနုပတနာမပါဘူးเนาะစာရွက်ထဲကုန်းမရှာနဲ့ဟွန်းတတိပဋ္ဌာန်၄ပါးလုံးပြည့်အောင်လို့ဟောနေတာဟုတ်လားအေးကောင်းပြီကဲဒါဆိုရင်ဟောဓမ္မနုပတနာတတိပဋ္ဌာန်ရှုတယ်ဖះဆိုရင်ဘာတော့မောင်ရှုတာဟုတ်ပြီခန္ဓာကဘယ်နှပါးမောင်ရှုတဲ့တတိပဋ္ဌာန်က၄ပါးကဲနောက်တစ်မျိုးသွားကြအောင်စို့ခွက်ကလည်းတေချာရှာနေရတာပဲခန္ဓာက5ပါးနောက်တစ်မျိုးမှတ်ကြစို့ခန္ဓာပေါ်တဲ့နေရာက6နေရာဟုတ်ပြီနော်ဒါယောဂီတို့ကိုဟိုခန္ဓာပေါ်ညံရောက်ခန္ဓာပေါ်ညံရောက်ဆိုတာကိုထင်ရှားသေးလို့ဒီလောက်ကြီးထီဒီကူတော့ဟောနေတယ်လို့မှတ်ဟုတ်လားဟာဦးစင်းကတခါလာလဲဓာကြီးပဲတခါလာလဲဓာကြီးပဲမလုံးနဲ့အရေးကြီးလွန်းလို့ပြောပါတယ်လို့မှတ်ပါနော်ပါလို့တော့အေးကြီးတော့ပါပါပါလို့အေးကြီးတော့နက်ပြတ်ပြတ်တော့မှာမလို့မဟုတ်ဘူးမဟုတ်ဘူးဝိပဿနာရှုပြီးတော့ခန္ဓာပေါ်ညံမရောက်မှသို့လို့နော်ရှုပြီးတော့တကယ်ရောက်မယ်ခန္ဓာပေါ်ညံမရောက်ဖဲနဲ့မရောက်သင့်ပဲနဲ့အတုံးခဲကြီးပေါ်ရောက်နေမှသို့လို့ဒါကြောင့်မလို့ဟောခန္ဓာကရှုရမယ်ခန္ဓာကဘယ်နှပါလဲ5ပါရှုတဲ့တတိပဋ္ဌာန်က5ပါဒါပဲနဲ့အဲ့ဒီခန္ဓာ5ပါပေါ်တဲ့နေရာကအေးအဲ့ဒါပြောတာဟုတ်လားဟော6နေရာကဘာလဲမျက်စိနားနှာခေါင်းခြေအကိုစိတ်ဟောခန္ဓာက5ပါးခန္ဓာပေါ်တဲ့နေရာက6နေရာကဲအဲ့ဒီ6နေရာမှာပေါ်လာတဲ့ခန္ဓာ5ပါးကိုရှုရမယ့်တတိပဋ္ဌာန်က4ပါးအော်4ပါးဟုတ်ပြီကဲဒါဆိုရင်ပြန်ပြီးမယ်အဲ့ဒီခန္ဓာ5ပါးမျက်လုံးမှာပေါ်ရင်မြင်ခန္ဓာဘယ်လိုနာမည်ပေးမလဲမြင်ခန္ဓာခန္ဓာ5ပါးမျက်လုံးမှာပေါ်တော့မြင်ခန္ဓာခန္ဓာ5ပါးနားမှာပေါ်တော့နားခန္ဓာခန္ဓာ5ပါးနှာခေါင်းမှာပေါ်တော့နှာခေါင်းခန္ဓာ5ပါးရှာမှာပေါ်တော့နားခန္ဓာဘာခန္ဓာလဲနားခန္ဓာခန္ဓာ5ပါးကိုယ်မှာပေါ်တော့တွေ့ ठी ခန္ဓာဘာခန္ဓာပါလဲခန္ဓာ5ပါးစိတ်မှာပေါ်တော့ကြံတွေးခန္ဓာကဲပြန်ပြောကြည့်မယ်ခန္ဓာ5ပါးမျက်လုံးမှာပေါ်ရင်ခန္ဓာ5ပါးနားမှာပေါ်ရင်ခန္ဓာ5ပါးနှာခေါင်းမှာပေါ်ရင်ခန္ဓာ5ပါးရှာမှာပေါ်ရင်ခန္ဓာ5ပါးကိုယ်မှာပေါ်ရင်တွေ့ ठी ခန္ဓာခန္ဓာ5ပါးစိတ်မှာပေါ်ရင်ဩကြံတွေးခန္ဓာမှတ်မိပြီနော်အဲဒါဆိုရင်ကောင်းပြီကဲဒါဆိုရင်ဒီမှာကြည့်ကြစို့ခုနေ့ကဦးစင်းကပြောတယ်ယောဂီတို့ကိုဟောပြောတဲ့အခါမှာဟိုမနက်ကလည်းပြောခဲ့တယ်ဝေဒနာကိုရှုရင်ရတယ်လို့ဖတ်တာကိုရှုရင်လည်းပဲရတယ်ဒီဘက်ကဟလာကြားစိတ်ကိုရှုရင်လည်းပဲရတယ်လို့ပြောတယ်နော်ခုနကဦးစင်းထပ်ပြောခဲ့တယ်ခွဲရှုတဲ့နီးရယ်ပေါင်းရှုတဲ့နီးရယ်ဆိုပြီးတော့ဦးစင်းပြောခဲ့တယ်အဲ့တော့ကောင်းပြီဒီနေရာမှာဦးစင်းတို့ဟိုမြင်းစိတ်ကလေးတစ်ခုပေါ်ပုံလေးကိုအရင်ကြည့်ပြီးတော့ခန္ဓာ၅ပါးပေါ်ပေါက်လာပုံကိုဦးဇင်းတို့ကြည့်မယ်နော်အဲဆိုကြစို့ပေါ်ဗျာယောဂီတို့ဟဲ့ပလင်ပေါ်လှမ်းကြည့်ဘာတွေ့ပလင်ပေါ်ပြောတာဒီခုံပေါ်ပြောတာမဟုတ်ဘူးဘယ်နဲ့ဟုတ်တော့ဟုတ်နေပြီပြန်တော့မယ်ကိစ္စကိုဘာတွေ့တော့အေးဆရာတော်ဘုရားတွေ့တယ်အဲ့ဒါအယူဆွဲနေတဲ့အတိမြင်ရူးမြင်စဉ်တည်ရူးတည်စဉ်အတိတန္တရာတလျှောက်လုံးကတည်ခဲ့မြင်ခဲ့ယူဆခဲ့တဲ့အတိနော်အော်ပလင်ဘောတွေ့ဘာတွေ့
เอ้ยเสียดอตุ่ยเด้อพะยะพ่องจีตุ่ยเด้อพะยะเสียดอตุ่ยอืมเสียดอโซ่ไปหาပြောล่ะอะกูมาย่นหน่าဖြစ်ตัวละเนาะอะกูมาย่นหน่าဖြစ်ตัวละเสียดอโซ่ล่ะบ่ละอะขอชีอะขอชีหุล่ะตะเกยชีก็บ่ร้องย่นเนี่ยนั่นหุล่ะเออย่นเนี่ยนั่นน่ะมาโยคีโดมีนากะนั่นมีนาล่ะย่นมีนาล่ะအဲ့ဒါတို့အသာပြန်လိုက်ရင်တော့သွားပြီးသားတတ်တန်ကိုပဲသူသွားတို့ကြီးနော်အဲ့လိုတွေဖြစ်ကုန်မှာဟာလာရုပ်မြင်တယ်နော်တကယ်တမ်းကဥတ္တဝါဒမြင်တာလားရုပ်မြင်တာလားရုပ်မြင်တာဟုတ်လားကဲဒါလားရုပ်မြင်တယ်ကဲဒါဆိုရင်ပလင်ပေါ်မှာဟောရုပ်တွေ့တယ်အဲ့ဒီရုပ်ကဲဘယ်လိုနေသတုံးအရုပ်ဆိုတာသည်အယောင်ပြောင်းတိုင်းပြောင်းတိုင်းအဲ့ဒီရုပ်ကြီးမှာရှိနေတဲ့အစင်းမပြောင်းဘူးလားပြောင်းပါတယ်ဗျာရုပ်မြင်နေဆိုတာတခြားရုပ်ပြောတာမဟုတ်ဘူးအစင်းရုပ်ကိုမြင်တာဘာလို့အစင်းရုပ်ကိုမြင်တာအစင်းရုပ်ကိုမြင်တာဒါတော့မှအဲ့ဒီအစင်းရုပ်မိတွေနဲ့ဝိုင်းထိုးထားလို့ဒီလောက်ထိဖြစ်နေတာမဟုတ်လားဟိုနေ့ကဦးစင်တက္ကမပြောတယ်ဦးစင်မတ်ဆာကြီးကလေသူအိမ်မှာနေတာဆိုတော့သူအကြောင်းအမှပေါ့ဗျာနော်ဦးစင်လာတော့ပါလေအသားလေးကမဲမဲတုံတုံလေးမဲမဲတုံတုံလေးဘယ်နေအလောက်ကပြန်လာရင်ရောက်ရောက်ချင်းကိုပိုက်သူအရင်ဆိုလို့ရှိရင်ဖုံဖုံမင်္ဂလာပါလာလာသေးဗျာအခုရောက်လာပြီးတော့ဖုံဖုံရေလေးမိုးလေးချွတ်ဖုံဖုံအသားလေးဖွေးလာအမေအသားလေးဖွေးလာနည်းနည်းသဘောကျတာပေါ့ပြီးမှလာတော့မဲမဲတုံတုံနော်ဘာလို့သူအသားကြည့်ပြောတာကိုဘာလဲအစင်ပြောင်းသွားတာဘာလို့ဘယ်ဖွေးမှာပေါ့ဗျာဒီမှာဖုံမတက်နေမထိုးနဲ့အိမ်ထဲနေရတဲ့ကိစ္စဟုတ်လားခုမကတခါတည်းနေတခါနဲ့တောပတ်လှဲ့သွားတခါတလေဆရာတော့ဟိုအညာဒေသသွားလက်ပံဆိုတဲ့ရွာသွားဖုံလေးတလုံးလုံးနဲ့နော်အဲ့ဒါတခါတည်းသင်္ကန်းကိုလေဒီကနေပြီးတော့ပတ်ပြီးတော့ချီယူတော့ဆိုင်ကနေနောက်ကလိုက်ရတာအဲ့ဒါဟိုရောက်တော့ဒီတိုင်းနေလိုက်လို့ရတော့လေဖုံကြီးမှန်းမသိမြောက်မှန်းမသိဟုတ်ပြောတာဒီလမ်းပေါ်မြန်လေးခြေထောက်ချလိုက်ပြီဆိုရင်အဲ့ချင်းမျက်စိရောက်သွားတယ်ဖုံလေးကကဲအဲ့လောက်ကြီးဒီပေါ်တာအဲ့ဒီဘက်တွေသွားမှတော့ဒီအသားကဘယ်လိုလုံးသွားပြီးတော့ဖြူနိုင်မလို့ပြောချင်တာကဘာလဲဆိုတော့ဥတုကြောင့်လဲပဲအယောင်ဆိုတဲ့အစင်ပြောင်းနိုင်တယ်ဟုတ်လားအခုဆိုချမ်းဆိုပေါ်နှစ်ဖက်မီးပြိုင်ထိုးထားတယ်တစ်ဖက်ကမီးပြတ်တဲ့တပိုင်နဲ့ပဲဒီမှာရှိနေတဲ့အစင်အစင်ပြောင်းသွားတာဥတ္တဝါဒမပြောင်းဘူးဟုတ်လားအဲ့တော့အစင်းဒီဥတ္တဝါဒဟုတ်ရဲ့လားဟုတ်ပါဘူးဗျာမဟုတ်ဘူးနော်အစင်းနဲ့ဥတ္တဝါဒဆိုတာဗာလဲဥတ္တဝါဒဆိုတာအခေါ်ရှိအစင်းကဗာလဲတကယ်ရှိအစင်းဆိုတာတခြားလားယုတ်လားယုတ်ပါဗျာအဲ့တော့ကဲဥတုပြောင်းရင်ဗာလဲအစင်းပြောင်းမယ်ဟုတ်ပြီနော်ဥတုပြောင်းရင်ဗာလဲအစင်းပြောင်းရင်ဟုတ်အစင်းပြောင်းတယ်ဆိုတော့ကွာအဲ့ဒီအစင်းဆိုတဲ့ယုတ်ဒီနေဆာလားအနေဆာလားနေဆာပါဗျာဟုတ်ပြီအနေဆာပဲဥတုပြောင်းတိုင်းပြောင်းတိုင်းအစင်းပြောင်းမယ်အစာအာဟာရပြောင်းရင်လည်းပဲအစင်းပြောင်းပါရဲ့ဗျာအစာအာဟာရဝဝလင်းလင်းဟောတင့်တင့်တဲတဲတင့်အောင်တင့်တဲလေးပေါ့နော်ဟိုဘယ်လိုပြောမလဲတပ်ပါရမြတ်တဲ့အစာအစာလေးစားရမှာလည်းပဲခန္ဓာကိုယ်မှာရှိတဲ့အယောင်အစင်းဆိုတာကထွက်တာမလားပြောင်းပါရဲ့အစာအာဟာရမပြည့်စုံဘူးဆိုရင်လည်းဘာဖြစ်သွားလဲအယောင်အစင်းပြောင်းမသွားဘူးလားပြောင်းပါရဲ့နောက်တစ်ခုကဲစိတ်ဆိုးနေတဲ့အခိုက်အတန့်ဖြစ်နေတဲ့ပုဂ္ဂိုလ်ရဲ့တဏ္ဍာမှာရှိတဲ့အစင်းနဲ့ဝမ်းတာနေတဲ့ပုဂ္ဂိုလ်ရဲ့တဏ္ဍာမှာရှိတဲ့အယောင်စင်းကိုတူပါမလားဟုတ်ပါဘူးဗျာ။ဟောဒါဆိုဥတုကြောင့်လည်းပဲအစင်းပြောင်းတယ်။စိတ်ကြောင့်လည်းပဲစင်းပြောင်းတယ်။အစာအာဟာရကြောင့်လည်းပဲစင်းပြောင်းတယ်။ဩော်ဒါဆိုရင်ကြည်စမ်းယောဂီတို့ဦးဇုံတို့ရထားတဲ့ဟောဒီခန္ဓာကြီးကိုစိတ်ရဲ့ဥတုရဲ့အာဟာရရဲ့သူတို့သုံးပါးကပြုပြင်ပေးနေရတယ်။ဟုတ်လား။ကံကမွေးထုတ်တဲ့အမေဆိုလို့ရှိရင်စိတ်ရဲ့ဥတုရဲ့အာဟာရရဲ့ကအဲ့ node နေပေါ့သူတို့သုံးခုကပြုပြင်မပေးရဘူးလားပေးရပါဘူးဗျာဘာလို့ပြုပြင်ပေးရသတုံးအိုးပြုပြင်ရတယ်ဆိုကြတဲ့ကွာမမြဲလို့ပြုပြင်ရတာဖေရဘလို့တဲ့တော့မမြဲလို့ပြုပြင်ရတာဟုတ်လားမမြဲလို့ပြုပြင်ရတယ်ဆိုတဲ့ကွာဒီအစင်းသည်တခြားလားအနေဆာလားအနေဆာပါဗျာဒါဆိုရင်အစင်းအနေဆာဆိုတာထင်ရှားပြီလားထင်ရှားပါဗျာထင်ရှားပြီနော်ကဲပလင်မော်ကြည့်ဘာတွေ့အဲလာပြပြီးယုံနေတဲ့အသင်းတွေ့တာဘာတွေ့တာတော့အသင်းတွေ့ရမှာ
ไอ้ที่อเส้นสุดละก็บัตุอเส้นโนอ๋ออเส้นสุดละก็บัตุอเส้นมาไม่รู้พยาอเส้นสุดละโยดูดูลายมาตอนนี้ไอ้อเส้นอุตังวาระอเส้นมาพยาส่วนปกุยปานิโอมาเฮ้ยล่ะอุตังวาระอเส้นลามาลงเนี่ยอุตังวาระลุทาระไม่รู้กันเย่สิเย่อุตุเย่ฮาระเย่ที่เจ้าเดียร์ลีบาพิบิณฑาลุไอ้ที่อเส้นก็ทวนีละอ่ะอุตังวาระลุทาระไม่รู้เนี่ยที่เจ้าเดียร์ลีบาพิบิณฑาเย่ที่อเส้นกูอุตังวาระหางาอเส้นเว่งายุบเว่ลุตัวลุยินโอ้อะไรอดีอะไรอายุซะมันบ่มาล่ะมันบ่เอ้งาลุถ่าดามาบ่เป็นเนี่ยงาไปหุบบ่มาโหตบบ่ปอกเด้เนาะแกดาซวยห่ออเส้นတွင်บีแกก้าวมีอะไรอเส้นโยคีโตอุเส้นโนมาก็ญัสิอจีไม่ရှိหูล่ะใช่ครับญัสิอจีญัสิอจีกันก็ตะชาลายุบล่ะใช่ครับอะไรญัสิอจีกันก็ห่อกันเยสิทธิ์เยอุตุเยอาหารเยสุบิ๊ดอาจารย์เตีย4บาปิ่บเปญไม่ไปท่ายาหูล่ะနေဘူးတဲ့ကပြန်လာတဲ့မျက်စိအကြည်ယုံနဲ့ဟောရင်ငုတ်တဲ့မျက်စိအကြည်ယုံတူပါမလားတူပါဘူးဥတုကြောင့်လည်းပဲမျက်စိအကြည်ယုံတွေမပြောင်းလဲနိုင်ဘူးလားအာဟာရကြောင့်ရောစိတ်ကြကြောင့်ရောဒါဆိုရင်အဲ့ဒီမျက်စိအကြည်ယုံတွေဒီမြဲတယ်ခိုင်တယ်တီးတယ်တက်တယ်လို့ရှိပါမလားရှိပါဘူးဗျာအိုးဒါဆိုရင်မျက်စိအကြည်ယုံကလည်းပဲအနေစာအစင်းကလည်းပဲအနေစာအစင်းမျက်စိအကြည်ကလည်းပဲယုံအစင်းကလည်းပဲဒါဆိုအယုံနှစ်ခုလုံးဒီပါလေအနေဆာအနေဆာနှစ်ခုတိုက်မယ်အခြေခံကိုအဲ့လိုပြောတာနော်ဗာလေအနေဆာနှစ်ခုတိုက်မယ်ကဲအနေဆာနှစ်ခုတိုက်ပြီးမျက်စိနဲ့အစင်းနဲ့တိုက်ဘာပေါ်တော့ဗျာဗမာပေါ်တော့ဗျာဩမျက်လုံးမှာပေါ်တော့ဟာဒီမြင်စိတ်ကိုဘာလို့ပြောလဲမြင်ခန္ဓာခန္ဓာနဲ့ပြောတော့လေမြင်ခန္ဓာဘာခန္ဓာလဲမြင်ခန္ဓာဩမြင်ခန္ဓာဟောဒီမှာမြင်ခန္ဓာလေးတစ်ခုပေါ်ပြီနော်အဲ့ခန္ဓာတစ်ခုမြေစိတ်ပေါ်သွားပြီနော်မြေစိတ်ပေါ်တဲ့နဲ့တပြိုင်နေပဲဟောဒါဘသူပဲဒါဘဲဝါပဲဆိုတဲ့မှတ်သားတဲ့သဘောကိုမလာဘူးလားမှန်ပါပါဘုရားမှတ်သားတဲ့သဘောဟုတ်ပြီနော်မှတ်သားတဲ့တပြိုင်နေပဲအဲ့ဒီနောက်ကနေပြီးတော့ဟောခံစားတဲ့သဘောမလာဘူးလားမှန်ပါပါတွေ့ရတဲ့အစင်းသည်ခုနကလိုပေါ့ဟောသဘောကြံစရာနှစ်သက်စရာဆိုရင်ဝမ်းမြောက်တဲ့သောမနတမလာနိုင်ဘူးလားဆဆုပ်စရာယွန်းစရာဆိုလို့ရှိရင်အလိုမကျမှုဒေါမနတမလာနိုင်ဘူးလားမလာနိုင်ပါဘူးအဲ့တော့တခြားလားဝေဒနာလားဝေဒနာပါဩဝေဒနာကောမလာဘူးလားမလာပါဘူးခင်ဗျာတိခံပြီးတော့ဒါကြည့်ပြီးတော့ခွက်ကတော့မဆုံးဘူးနော်ဩဒီဘက်ကဘာလဲဒီဘက်ကဘာလဲသူ့ကိုနှစ်ခုကိုဖြစ်စေတဲ့အစင်းယုတ်ရဲ့မျက်စိအကြည်ယုတ်ရဲ့နော်သူတို့နှစ်ခုတိုင်းလို့ဘာပေါ်လဲအဲမြင်စိတ်ပေါ်တယ်မြင်စိတ်နောက်ကနေပြီးတော့ဗားလဲမြင်စိတ်ပေါ်လာတဲ့ကြိုင်နေပဲဟောဒါဘသူသားပဲဒါဘသူသမီးပဲဟုတ်လားမှတ်သားမှုသဘောလေးကိုမပါဘူးလားပါတယ်နော်အဲ့လိုမြင်ရတဲ့အခါမှလည်းပဲဟောကလေးရဲ့ယဉ်ကျေးမှုတိမ်မွေးမှုကိုကြည့်ပြီးတော့ဩကျင့်နှံ့မှုပီတိသောမနတမလာဘူးလားအဲကလေးရဲ့အပြုမှုအပြောဆိုအနေထိုင်မတတ်မှုကိုကြည့်ပြီးတော့သဘောမကျတဲ့ဒေါမနတမလာဘူးလားလာတယ်ဟုတ်ပြီနော်ကဲဆိုကြဆိုပေါ့အဲ့ဒါလိုကြည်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 နဲ့ကိုယ်သဘောကျတဲ့အကြောင်းအစင်းလေးဆိုရင်ထပ်ပြီးတော့ကြည်ရအောင်မြင်ရအောင်အမထုတ်ဘူးလားအထုတ်တာပေါ့အထုတ်တယ်ဆိုရင်ဒါတခါကြီးတွေပို့ထင်ရှားတယ်ကိုရှိမှသဘောကျတဲ့ကောင်မလေးတယောက်ဖြတ်သွားဟုတ်လားကောင်မလေးကပါလေအစင်းမိမိမှာမျက်စိမရှိဘူးလားရှိပါတယ်အစင်းကယုတ်မျက်စိအကြည်ကယုတ်နှစ်ခုတိုက်ဗာသိပ်ပေါ့မြင်စိတ်ပေါ်တယ်မြင်စိတ်ပေါ်တော့ဗာလဲမှတ်သားတယ်ဟာလှတယ်မှတ်သားတယ်ဟုတ်လားမြင်စိတ်ရဲ့နောက်ကမှတ်သားမှုပါလာတယ်နော်သဘောကျတော့လောဘနဲ့ရှင်နဲ့သောမနတာဝေဒနာမလာဘူးလားမလာပါဘူးခင်ဗျာထပ်ပြီးတော့မကြည့်ကျင်ဘူးလားကြည့်ကျင်ပါထပ်ကြည့်ကျင်တော့အဲ့ကလေးမလေးကကိုယ့်ရှင်မှာရက်ပြတယ်လားသူကရှောက်သွားတာလားရှောက်သွားတော့ရက်နေတာဖြစ်တဲ့အတွက်ကြောင့်သူ့ကိုကြည့်ကျင်တော့ဘာလုပ်ရတော့ကြည့်ကျင်နေစိတ်ကပြုတ်ပြင်းပေးတာမလားမှန်ပါဗျာအဲ့တော့ကြည့်ကျင်နေဆိုတော့ပြုတ်ပြင်းမှုသင်္ခါရမလားပဲနဲ့နော်ဟောမခေါင်းကိုရွှေ့ကျင်နေစိတ်မပေါ်ပဲနဲ့ရွှေ့ပါမလားရွှေ့ပါတခြားလားသင်္ခါရလားသင်္ခါရပါဗျာပြုတ်ပြင်းပေးတာဟုတ်လားမှန်ပါဗျာကဲအဲ့ဒီမှာကြည့်မျက်စိနဲ့အစင်နှစ်ခုတိုက်တာနဲ့မြင်တဲ့ကဒိုင်းဆိုပေါ်ပြီမြင်စိတ်ပေါ်တာနဲ့နောက်ကဘာပါလဲမှတ်သားမှုဟုတ်လားမှတ်သားမှုရဲ့နောက်ကဘာလဲခံစားမှုဟုတ်လားဒါကဥဒေရနွယ်ရနွယ်ရပြောတာသူအတိုင်းပြောမယ်ဆိုလို့ရှိရင်မြင်စိတ်ပြီးတော့ခံစားမှုဝေဒနာအဲ့နောက်ကဗာလဲမှတ်သားမှုတင်ညာ
นาตกับยูบีมูเต็งคาระมาลาวุล่ะไอ้ดอเมสีเนี่ยเซงอาจจะชาลายูล่ะเมสีเนี่ยเซงอาจจะยูสุรบักขันดาเลยรูเบขันดาเมสีก้าพอตชาลาวิญญาณขันดาละเมสีก้าวิญญาณขันดาขันซามูตบอกาวิญญาณขันดามาตามูตบอกาตีเนี่ยขันดาฮอบินอ๊ะเกี่ยวกับยังมุตบอกาเต็งคาเร่ขันดาเก๋ด่าส่วนยังจีซันเมื่อสิ่งนั้นเส้นนักขุไตรนั้นจะไปยังไหนไปฮอบักขันดางาบาลงทางเรื่องมาบ่าวุล่ะไอ้ดอกไตรนั้นจะที่เมื่อสิ่งนั้นเส้นอะไรไปในสาระในสาระในสาระสุดโต่งก็ไตรเดฮาจิกามีบ้ามาละตัวอะไรไปในสาระตัวอะไรไปในสาระในสาระนักขุปล่อยได้ใครก็เลยมาทายสูไตรทายสูปล่อยเลยอันนี้ในสาระนักขุก็เมื่อสิ่งสุดแรกจะยุบเปลี่ยนเลยไปจันนารีกงเปลี่ยนไหมเส้นยุบเปลี่ยนเลยไปจันนารีกงเปลี่ยนไหมสุดหรอเก๋มีไหนบ้างมั้งล่ะไต่เตะใครบ้างเพื่อนเลยโปเม่ฮอบินอ๊ะโปเม่ปานเอ็ดดูดเลยอายุตั้งหลายใครทำยังไงไปอายุตั้งหลายทำยังไงไปเลี้ยงป้ามาลาวุล่ะเลี้ยงป้าเนี่ยทำยังไงไปนอกจากนี่จะพูดสุดามาลาวุล่ะอายุตั้งแต่เฉยเนี่ยเลี้ยงหลายเนี่ยเฉยประตูการเชื่อประตูการนอกตบยายเนี่ยเอ๊ะตบยายเนี่ยเนาะเนาะตบยายเนี่ยแกดังสุยอเลี้ยงลาดาเนี่ยอหมองเปี่ยวดาเนี่ยตบยายเนี่ยเว้ยถ้าสุยอายุงแดดาเยอเลี้ยงลาดาเยอหมองเปี่ยวดาเยชื่อเส้นเอาเส้นลาตบยายเนี่ยล่ะดีมาเลยเว้ยญัสิเนี่ยอเส้นนักขุไตตาเนี่ยตบยายเนี่ยเว้ยมีเสยเยขันธ์ตาหมู่เยหมัดตาหมู่เยตินขะปุเปลี่ยนหมู่ตินขาระเยตะไบเน่มาลาနိုင်ဘူးล่ะမှန်ပါပါတယ်တပိုင်နဲ့လာတာပဲဟုတ်လား तू ကတပိုင်နဲ့လာတယ်စာထဲမှာရေးလို့သာရူပခန္ဓာဝေဒနာခန္ဓာသင်ညာခန္ဓာသင်္ခါရခန္ဓာဆိုပြီးတော့တပားစီတပားစီရေးလို့သာလေဟောဒါကရှိကဖြစ်တာဒါကနောက်ကဖြစ်တာလို့အတိမားပြီးတော့တစ်ခုပြီးမှတစ်ခုဖြစ်တယ်လို့မှတ်တတ်တယ်စာထဲမှာဆိုတော့စာရွက်ဆိုတော့တစ်ခုပြီးတစ်ခုတစ်ခုပြီးတစ်ခုအစဉ်တိုင်းရေးมาရမှာလေမှန်ပါပါ तू ကပြန်ဖြစ်ပါနဲ့ဆိုပြီးတော့တဏှာထဲမှာပုံရေးလို့ရပါမလားဒါပေမဲ့ယောဂီတို့စဉ်းစားကြည့်လေခန္ဓာတစ်ခုပေါ်လိုက်တဲ့နဲ့တပြိုင်နဲ့ပဲအဲ့ဒီမြင်တဲ့အခိုက်အတန့်မှာခန္ဓာ၅ပါးလုံးအခုပြိုင်လို့မပေါ်နိုင်ဘူးလားမှန်ပါပါဦးစင်းနောက်ကမလိုက်နဲ့နော်ဟုတ်လားဦးစင်းနောက်ကမလိုက်နဲ့ကိုယ့်ဘာသူကိုစဉ်းစားကြည့်ခုနကအာယုံတက်တာရဲ့နေတက်လာတာရဲ့အလင်းရောက်လာတာရဲ့အမှောင်ပြောက်သွားတာရဲ့တပြိုင်နဲ့ကြံ့တယ်လို့ပဲဒီမှာမျက်စိနဲ့အစဉ်နှစ်ခုအာယုံတော်ရတိုက်တဲ့နဲ့တပြိုင်နဲ့ပဲခန္ဓာ၅ပါးလုံးဒီတိုင်းနဲ့မပေါ်ဘူးလားမှန်ပါပါအဲ့တော့ဘာမှပေါ်တာတော့မျက်စိမှာပေါ်လာတဲ့ခန္ဓာသူတို့ကိုဖြစ်ပေါ်စေတဲ့အကြောင်းတရားနှစ်ခုကနှိမ့်စာလားအနှိမ့်စာလားနှိမ့်စာပါအနှိမ့်စာဆိုတော့သူတို့နှစ်ခုအနှိမ့်စာကလည်းပဲအခုတိုက်ပြီးတော့အခုဒါဆိုရင်ကြံတဲ့ပေါ်လာတဲ့ခန္ဓာ၅ပါးကလည်းဗမာပေါ်ပြီးတော့ဗမာပြတ်မှာတော့ဒီမှာပေါ်ပြီးတော့နေရာပြောင်းလို့ရသလားခုပေါ်ပြီးတော့ခုဖြစ်ပြီးတော့ကဲအခုပဲယောဂီတို့ဥသင်တရားဟောနေတယ်ဟောဥသင်ရဲ့အတန်နဲ့ယောဂီတို့နားနဲ့မတိုက်ဘူးလားမတိုက်ပါဘူးဗျာ။ပါစိတ်ပေါ့။ဒါပါစိတ်ပါ။အဲ့ဒီဈာန်စိတ်ရဲ့နောက်ကနေပြီးတော့မှတ်သားမှုမလာဘူးလား။မလာပါဘူးဗျာ။ဩခုနကအဲ့ဒီဈာန်စိတ်နောက်ကမှတ်သားမှုကနေပြီးတော့ဗာလဲပြုပြင်မှုမပါဘူးလား။မလာပါဘူးဗျာ။ဩတရားဓမ္မနာကြားနေရတဲ့အတွက်ကြောင့်ပိဋိသောမနတနောက်ကဝေဒနာမလာဘူးလား။မလာပါဘူးဗျာ။အဲ့တော့တရားနာနေစဉ်အတွင်းမှာကိုကုခန္ဓာခန္ဓာပဏပါဖြစ်နေတယ်။မလာပါဘူးဗျာ။ဘယ်မှာရှင်ပြီးတော့ပေါ်တဲ့မလာပါဘူးဗျာ။သူ့ကိုဘယ်လိုပြောလဲ။ကြာခန္ဓာဘာခန္ဓာလဲကြာခန္ဓာကဲတော့ဆိုရင်ကောင်းပြီဟုတ်ဦးစင်းရဲ့အတန်နေပြောင်းနေတော့ယောဂီတို့ရဲ့အတန်မှာပေါ်နေတဲ့အဲ့ဒီခန္ဓာ၅ပါးလုံးဒီမပြောင်းဘူးလားပြောင်းနေပြောင်းတာမှဟုတ်ဦးစင်းရဲ့အတန်ကတစ်ခါတစ်ခါဟောတိုးပြောလိုက်ကျဲပြောလိုက်တိမ်သွားလိုက်ဆိုတော့အတန်ရဲ့အနေအမြင်ပြောင်းတိုင်းယောဂီတို့ရဲ့အတန်မှာကြာစိတ်ကပြောင်းမှာပဲဟုတ်လားပြောင်းနေတာဒီတခြားနေရာရွှေ့ပြောင်းတာလားဒီနေရာပေါ်ပြီးတော့ဒီနေရာပြတ်တာလားမြဲသလားမြဲပါဘူးခန္ဓာ၅ပါးလုံးပြိုင်သူမဖြစ်ဘူးလားဖြစ်ပါတယ်ပြိုင်သူဖြစ်ပြီးတော့ပြိုင်သူဖြစ်ပါတယ်ဟုတ်ပြီနော်ထင်ရှားပြီလားထင်ရှားပါကောင်းပြီဟောခန္ဓာ၅ပါးပြိုင်သူပေါ်တယ်ပြိုင်သူပြတ်တယ်ပေါ်တဲ့နေရာက6ပါးပါ6နေရာ6နေရာလုံးပြိုင်သူမပေါ်ဘူးခန္ဓာ၅ပါးလုံးကတော့ဗာလဲပြိုင်သူပေါ်တယ်ပြိုင်သူပြတ်တယ်ခန္ဓာပေါ်တဲ့နေရာက6နေရာလို့ရှိပြင်ရှိ냐တော့လဲပဲတနေရာပဲပေါ်မယ်ဟုတ်လားအဲ့ဒါဦးစင်ဟိုနေ့ကလေပြီးခဲ့တဲ့ဘက်ကဇတ်သဖြင့်ကြည့်တဲ့အရာနဲ့ပြောခဲ့တယ်နော်အေး6နေရာကတနေရာပဲပေါ်မယ်တနေရာပေါ်ရင်ကြံတဲ့နေရာကမပေါ်နိုင်ဘူးဟုတ်လား
นั่นเลยเอาไปเองแต่เนี่ยยาเบ็ดทิ้งช้าไม่บอกยาฮัลโหลอากูอุ้งงานเดียห้องนี่เดียใครจะมาโยกิดูเดียนานี่ได้สุดหรอโยกิดูเอตันได้มาเบ็ดขันได้ทิ้งช้าได้เลยถ้าเป็นเนี่ยกูก็ไทยนี่ทำเช็ดได้ด้วยจ้ะเอาการเจ็บเป็นเนี่ยได้ยินเนี่ยที่นี่ตัวที่ขันน่าก็ไม่ใช่ไหนบุล่ะถ้าเป็นเนี่ยกูตันได้มาเบียทิ้งช้าได้เลยเอ้ยทิ้งช้าได้ขันน่ากูชูใครนะฮัลโหลขันน่าดีกันแล้วตุ้งเนี่ยเนี่ยตุ้งตุ้งอายุเนี่ยตุ้งเราได้ได้ใครมาปอมเลยบุล่ะถ้าเป็นเนี่ยกูเนี่ยมาเบียทิ้งช้าได้เลยเนาะดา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 ช่วยมาฮัลโหลไอ้เราเก้ามีขันน่างาบันที่พยานดูบ่อเลยพยานดูเช็ดได้ตู้ตัวขานาบ่อเลยนี่ยาการตันยาเบ้เทียนชาเลยตันยาเบ้ปอเม่ฮัลโหลตู้กูชูเลยตันดีประธานกับนับบาเลยลีบาฮัลโหลเนาะแกลีบาสุดอ่ะแล้วตัวยังกี่ตัวเยอะเลยเนาะอันนี้ขานางาบาจิกาฮอที่มาพยานบ่อเลยพยานบ่อเนี่ยขานางาบาเลยมาเฮ้ยยูชูเลยกว่ายูชูเลยกว่าสุดอ่ะบาเลยรูเบ้ขานาขานางาบาลุงพยานบ่อเนี่ยเด็ดเด็ดกับกูกับพากูชูแล้วปาชูนี่รึเอ้ควายชูเดนี่เฮ้ยล่ะขนาดงาบ้ากับลูกพี่นี่กันรึยันดูปอยันดูเปล่ายันดูพี่ยันดูเปล่าแกน่าดูคู่แกไอ้ลูกพี่นี่เด็กยันดูพี่นี่เด็กเด็กกันนี่บีรึแกสิ่งกูชูเดเฮ้ยสุยบ้าบ้าบ้าตีปะทำอะไรอ๋อขนาดงาบ้าเนี่ยกับตัวก็บ้ากูชูได้ปาชูนี่รึอ่าควายชูเดนี่จะเนี่ยขนาดลีบามาบ้าบุเข้าไปเนาะขนาดลีบามาบ้าบุแกถ้าส่วนไอ้ที่พยานูปองนี่เรียกขนาดอะไรก็แกวิรณากูชูเม่เข้าล่ะวิรณาชูรบาตรีบัตรันวิรณาดูบัตรนาตรีบัตรันสุรวิรณากูชูรจะเนี่ยขนาดลีบามาเจ้าหูล่ะตุกับบ้ากูไปชูตัวต่อให้ขนาดงาวาดีที่บรรลุปอดาเลยไอ้ที่เธอเรียกมาเอาไปเนาะแกก้าวมีอันลูชูนี่เด้อชูได้ข้าจะรู้ข้ออากูตัวมากันธรรมานุบัตินาตติปัฏฐานขันธ์5บากะพยัญชูบ่พยัญชูเป็ดพยัญชูบ่พยัญชูเป็ดแกพยัญชูบ่พยัญชูเป็ดเด้อสรอกธรรมะตบอเลวินเลโกยกโลอมีมาตัดผู้ถั่วเลโกยกโลอมีมาตัดผู้วินเลตบอถั่วเลตบอเดี๋ยวตัดมั้ยเนาะว่าตบไม่ได้ชิมผู้วินลีธรรมะถั่วลีธรรมะหรอล่ะธรรมะก็อะไรวินลีขันธ์ถั่วลีขันธ์ตบกูอธิกะก็หรอล่ะนามเณติอธิกะก็หมอบกูก็ตบกูมีอองชุနိုင်ရင်ธรรมะကိုชุတာပဲဟုတ်ပြီเนาะနာမည်တိအဓိကဟုတ်ရဲ့လားဟုတ်ပါဘူးตบဟောဝင်လီတူးတဲ့ตบဟုတ်လားရုပ်လို့အမြင်မတတ်ဘူးเนาะเนาะถั่วลีตบตบလို့ပဲအမြင်တတ်တယ်ไอ้ดิวินเลยตบถั่วเลยตบกูပဲกูก็ชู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 เนาะဟောค้าก็ညောင်းล่ะพี่ค้าညောင်းล่ะพี่อเปียวไม่รู้ตาค้าညောင်းน่ะပြောล่ะเนาะค้าညောင်းน่ะဟုတ်เหรอล่ะถูกต้องครับตะชาล่ะยุคก็ผ่องเปลี่ยนล่ะล่ะถูกต้องครับไอ้တော့ไอ้ผ่องเปลี่ยนล่ะไอ้ยุคจี้กูแล่เนี่ยไก่จี้ค้าจี้တော့ไก่รู้ไม่อยากรู้ล่ะไม่อยากครับညောင်းน่ะจี้ไก่รู้อยากล่ะไม่อยากครับแม้น่ะไม่ชี้รู้ล่ะชี้ครับเอออสังเคอนีเนี่ยตาไม่ใช่ล่ะตบอันนี้เนี่ยเหรอใช่ครับง้าวหมดเหรอไม่ใช่หูล่ะใช่ครับโกไดนานี่ล่ะโกไดตีตาบ่อ๋ออสังไคไม่ใช่ปุ๊ดตัวตะชาละตบอล่ะตบครับอ๋อธรรมานุปัตตนาสู่ล่ะบากูชุล่ะแหละตบกูชุครับตบกูชุเด้อ๋ออะนั่นสู้ยินฮ้อง้าวน่ะก็ยุบหุล่ะง้าวเนี่ยลุตีตาก็เสยหุบพี่เนาะง้าวน่ะกูขันซ่าตาก็เวนาง้าวน่ะกูหมัดตาตาก็เอ้ยง้าวน่ะกูไม่ง้าวอ๋องปิ๊บเปลี่ยนน่ะกะโอ้ดีมาแล้วขันธ์บรรณบาปอถ้าเป็นเนี่ยกูตันตันไปหาทินชาตะเลยกูก็อแก้ไขได้หรอมาหุล่ะอ๋อกูก็ยุคก็ง้าวเนี่ยยุคก็ทินชานี่แหละถ้าเป็นเนี่ยกูก็อะล่ะกูยุคมันไม่ติเวรณามันไม่ติสิ่งมันไม่ติတော့อะล่ะง้าวน่ะจีกูฮะเวรณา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 ผิดๆๆๆๆๆหอโหก็ทินชาปะดากะยุคกูก็ชุดากะเวรณาหุล่ะอ่ะเลุชุนี่ล่ะหุล่ะตะคะตะคะมาเวรณาก็เทียนช้าได้อ่าขันธ์ซ้ําหมู่ย้อมน่ะกูขันธ์ซ้านี่ยะได้ขันธ์ซ้านี่ดาบิเนี่ยกูสิทธิ์แท้มาก็เวรณาเทียนช้าบาลีเนี่ยเวรณาลุไม่ตีเว้ยเนี่ยอ๋อธรรมกฤติกะก็นี่ပြီးတော့ရှေ့ကဟိုยกกูฮ้อตัวได้ดาบิเนี่ยกูตันตันมาก็บาเลยเวรณาก็เทียนช้านี่แหละ
ธรรมกริกก็ยกฮอตัวได้ด้วยจังอ๋อยกไปชู่ออกมาไปออกมาสุบิแล้วปอดาก็ตินชาดาก็เวทนาโกก็อะไรอยู่ยกมาไม่ติเวทนามาไม่ติတော့อ่ายกๆๆผิดๆๆๆๆตินชาได้ตริปทานได้ชู่ได้ตริปทานบาผิดเลยไม่ได้ด้วยนี่เตียยะไหนบ่มะล่ะนอกตะคูขันธ์5บาเยตบอกก็บาได้เลยญาณดูเอ๊ะญาณดูผิดตามะล่ะเออไอ้ดูผิดตัดดิဟုတ်လားထင်ရှားတဲ့ခန္ဓာနဲ့ကိုရှုတဲ့ခန္ဓာနဲ့ခန္ဓာ၅ပါးတစ်ပါးစီတစ်ပါးစီရဲ့လက္ခဏာတွေထင်ရှားတဲ့လက္ခဏာနဲ့တာမင်ညာလက္ခဏာတွေမတိဘူးဆိုလို့ရှိရင်အဲ့ဒီမှာကိုယ်ယူကရခန္ဓာပေါ်မှာရင်ဉာဏ်မရောက်ဖဲနဲ့ဘယ်ခန္ဓာကိုဘာလို့ရမှာလဲဘယ်ခန္ဓာကိုဘာလို့ရမှာလဲဆိုတာတွေကိုရှောက်ရွေးရင်းရွေးရင်းနဲ့အချိန်ကုန်သွားရင်ယောဂီတို့နှစ်တည်ကြပြီးတော့အလုတ်ခွင်မတွင်ကြမှာဆိုလို့ဟုတ်လားကဲအခုပြောပြီအခုအခါကြတော့ဗာလေဓမ္မနုပတ္တနာရှုရပေါ့ရှုရအခါကြတော့ကဲခါညောင်းလာပြီဟောညောင်းနေဆိုတဲ့နဲ့တပြိုင်နေပဲခန္ဓာ၅ပါးလုံးမပေါ်ဘူးလားပေါ်ပါတယ်ပေါ်တယ်သူကအဲ့ဒါကိုဘာလို့သလဲဆိုတော့နော်အဲ့ဒါကိုရုပ်လို့လည်းအမြင်မတန်ဘူးညောင်းတာကိုလေစိတ်လို့လည်းအမြင်မတန်ဘူးဝေဒနာလို့လည်းသိညာသင်္ခါရအမြင်မတန်ဘူးညောင်းတာကိုဘယ်လိုရှုလဲသဘောဘယ်လိုရှုလဲသဘောသဘောဆိုတာတခြားဓမ္မလားธรรมะไอ้หญ้าวเนี่ยตะโบเลยบลูหญ้าวนี่ดาเลยหุล่ะหญ้าวน่ะเลยบลูหญ้าวนี่ดาเลยหญ้าวบုံหญ้าวนี่มตูบုံก้วยปยาบုံช้านาบုံโกจี้ไข่น่ะหญ้าวน่ะจี้เปี่ยวอ๋องชุไข่น่ะไม่หุบหุล่ะไอ้หญ้าวเนี่ยตะโบลีนี่เยมะเมยบုံลีนี่ไอ้มะเมยบုံลีนี่จองโหมะเมยบုံลีนี่โกตะคาจี้บะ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 มาละได้คาจะรอไอ้มะเมยได้อเนซะก็เวโกโกหนိတ်ซัดได้อะด้วยจองซินเยได้ตะโบမပါဘူးလားမပါဘူးအဲ့တော့ဆင်းရဲနေတာကြီးကိုကမလို့ခြင်းဘူးမလို့ခြင်းမင်းအဲ့ဆင်းရဲကြီးရမနေဘူးလားမနေပါဘူးကိုအစိုးရသလားမရဘူးလားမရပါဘူးတခြားလားအနတ္တလားအနတ္တပါဘူးဖြစ်ပြကိုသာမြည်အောင်ကြည့်အဲ့ဒီဖြစ်ပြထဲမှာအနိစ္စလည်းပါပြီးသားဒုက္ခလည်းအနတ္တလည်းလက္ခဏာကြီး၃ပါးလုံးပါပြီးသားဗျာဆင်းချီရွက်ထဲကြံတဲ့ဟာကြီးအကုန်ရောက်တယ်လို့ပဲဆင်းချီရတဲ့ကြံတဲ့တိရစ္ဆာန်ချီရအကုန်ချမဝင်ဘူးလားအဲ့တော့ဖြစ်ပြည့်ဆိုတဲ့စင်ချီရတဲ့ကိုအနေဆာဒုက္ခအနတ္တလက္ခဏာချီရတဲ့အကုန်မဝင်ဘူးလားဝင်ပါတယ်ခင်ဗျာတိတ်ပြီးတော့အရေးကြီးတယ်ဟုတ်ပြီနော်အဲ့ဒီတော့အခုဒီမှာခန္ဓာ၅ပါးလုံးပေါ်တဲ့အခိုက်အတန့်မှာကိုကဘာကိုရှုမလဲတဘောဘာကိုရှုမလဲဘာလုပ်တာလဲပေါင်းရှုလိုက်တာဘာလုပ်တာလဲပေါင်းရှုလိုက်တာရုပ်လားလဲတဘောဟုတ်လားသိမှုလေးကလည်းပဲတခြားလားတဘောလေးပဲလားတဘောပါပဲခံစားမှုကလည်းမတားမှုကလည်းပြုပြင်မှုကလည်းတဘောလေးပဲခန္ဓာ၅ပါးလုံးသည်ယောဂီတို့ကြည့်ပေါ့ဖောက်ပြန်တဲ့ရူပခန္ဓာရဲ့တဘောလေးကိုပြောကြည့်သားမှာဖောက်ပြန်တဲ့တဘောတရားတဘောတရားဝေဒနာခန္ဓာမှတ်သားခံစားတဲ့သိဉ္ဇခန္ဓာမှတ်သားတဲ့တဘောတဘောဆိုတာလေးကိုပြောင်းမသွားသေးနဲ့ဟုတ်လားအဲ့ဒီတဘောပြောင်းသွားရင်လေအတုံးခဲကြီးပေါ်မှာသွားရောက်သွားတတ်တယ်နေရာကြီးတွေပေါ်ရောက်သွားတဲ့ခါကြီးတွေခြေထောက်ကြီးတွေပေါ်သဘောဆိုတာကိုမပြောက်စင်းနဲ့နော်တမန်ကရှန်ကဆိုလိုက်ရင်အိုးရူပခန္ဓာဖောက်ပြန်မှုသဘောတရားအစုခံစားမှုသဘောတရားအစုအဲ့တော့အစုပေါ်မှာရောက်သွားပြီးတော့သဘောဆိုတာကိုမေ့မသွားသေးနဲ့ဟုတ်လားရုပ်ကိုပဲကြည့်ရုပ်ကြည့်တော့လည်းပဲပါလေသဘောတရားအစုဒီလိုလားမလားဝေဒနာခံစားမှုသဘောသိဉ္ဇခန္ဓာမှတ်သားမှုသဘောသင်္ခါရခန္ဓာပြုပြင်မှုသဘောဝိညာဉ်နဲ့ခန္ဓာတိမှုကဲခန္ဓာ၅ပါးလုံးဒီဘယ်မှာစိုက်တာတော့သဘောမှာစိုက်တာအဲ့တော့ကိုကအခုဟောဘာပဲပေါ်ပေါ်ပါလဲသဘောလေးပဲအဲ့ဒီသဘောရဲ့မမြဲပုံပြောင်းလဲပုံအဟောင်းအသိလဲပုံကိုသာလေးကိုကအေးအေးစီစီတတိထားပြီးတော့ဝိရိယဆိုင်ပြီးတော့ဉာဏ်လေးနဲ့အကဲခန့်ပြီးတော့စောင့်ကြည့်တဲ့အလုတ်သားကိုရဲ့တာဝန်ဟုတ်လားယောဂီတို့ရဲ့တာဝန်ကလေပါလဲစောင့်ကြည့်တဲ့တာဝန်ဘာတာဝန်ပါလဲစောင့်ကြည့်တဲ့တာဝန်ဇာနာတော်ပတ္တတော်ဇာနာတော်သိအောင်လုပ်ရမယ်ဟောပေါ်လာတဲ့တရားဖောက်ပြန်မှုလေးတွေပေါ်လာတယ်ပေါ်လာရင်ပေါ်မှန်းသိအောင်ပေါ်လာရင်ပေါ်မှန်းသိဖို့အတွက်ဆိုပါတတိထားရမယ်ဝိရိယစိုက်ရမှာတတိထားဝိရိယစိုက်မှာခန္ဓာပေါ်တာပေါ်မှန်းသိမှာပေါ့ပေါ်မှန်းသိတဲ့အခါကျမှအဲ့ဒီပေါ်လာတဲ့တရားလေးဘလို့နေတယ်လဲညံတဲ့အကဲခတ်ကဲခတ်တဲ့အခါကျတော့သူ့ရဲ့သဘောအမှန်လေးတွေမမြဲပုံပြောင်းလဲပုံအဟောင်းအသိလဲပုံကိုမမြင်နိုင်ဘူးလားမမြင်နိုင်ပါဘူး
โอ้ซานาดอตีอองลบาปัตตาดอมีอองจีบาซานาดอปัตตาดอสุดาโยคีโตไก่ทายามะปีละ2ช่องยาหึล่ะโยคีโตบะ2ช่องไก่ยามะ2ช่องบาบะเนบาโรซานาดอตีอองลบหึล่ะကိုယ်တဏ္ဍပေါ်လာတဲ့တရားပေါ်တိုင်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 းရုပ်ပေါ်ပေါ်စိတ်ပေါ်ပေါ်ဝိရဏပေါ်ပေါ်ပေါ်တိုင်းပေါ်တိုင်းသိအောင်လုပ်သိဖို့ဆိုရင်နံပါတ်1ပါလေတတိထားရမယ်ဝိရိယဆိုင်ရမယ်တတိထားဝိရိယဆိုင်ရင်ကိုယ်တဏ္ဍရုပ်ပဲပေါ်ပေါ်စိတ်ပဲပေါ်ပေါ်ဝိရဏပဲပေါ်ပေါ်ပေါ်တာမသိနိုင်ဘူးလားမသိဘူးဆိုတာတတိကိုမထားလို့မသိတာဗျဟုတ်လားဟုတ်ရဲ့လားတတိထားရင်သိတာပေါ့အာတချို့ကပြောတယ်တပည့်တို့ဘုရားတရားစထိုင်တယ်ถ้าเป็นแต่ตะกะตะกะถ่ายเองเนี่ยดิรตนะบาปုံรู้ปုံมันไม่ตีปูพะยาอ๋อเดี๋ยวบอกเลยเนาะอะแล้วเสียรอยี่ไอ้หลูๆก็บอกฉะไล่ดิบอกว่าเอ้ยบาปုံรู้ปုံมันไม่ตีปูสู้ยังไม่ตียังไม่ตีดากะฝาชูแหละเอ้ยบาเลยเหรอไม่ตีดากะตะจาละอวิสสาละอวิสสาไอ้อวิสสาบาลุลาละตติมะทาลุลาดาหอบีเนาะตติกูมะทาลุเด้เสียรอยี่กะไอ้เนาะยองี่โตအကုတ္တဏပေါ်တဲ့တရားကိုပေါ်မှန်သိမှအဲ့ဒီပေါ်တဲ့တရားသဘောအမှန်ကိုဘလို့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 ဆိုတာသိမှာပေါ့ဟုတ်လားလူတရားကိုစုံစမ်းခိုင်းနေသူ့ရဲ့အမှုအကျင့်ကိုစုံစမ်းခိုင်းနေဆိုရင်ဒီလူဘယ်သွားတတ်တယ်ဘယ်လာတတ်တယ်ဆိုတာဒီလူကိုအရင်ဆုံးမြင်အောင်ကြည့်ထားမှသိမှာသူ့ကိုမြင်မှသူသွားတတ်လာတတ်တဲ့ဟာတွေကိုလိုက်ပြီးတော့စုံစမ်းလို့ရမှာမလားအခုပေါ်တာကမှမသိဘူးဆိုရင်ပျောက်တာကိုမသိနိုင်ဘူးဖြစ်တာကမှမသိဘူးဆိုရင်ပြက်တာကိုအဲ့တော့ပထမဆုံးပါလေဇာနာတော်ပေါ်လာတဲ့တရားရုပ်ပဲပေါ်ပေါ်စိတ်ပဲပေါ်ပေါ်ဝိရဏပဲပေါ်ပေါ်ပေါ်လာတဲ့တရားကိုသိအောင်လုပ်ရမယ်တတိဝိရိယရှိရမယ်တတိဝိရိယရှိလို့ပေါ်လာတဲ့တရားသိပြီဖရားဆိုရင်အဲ့ဒီပေါ်လာတဲ့တရားဘယ်လုံးနေသလဲတတိဝိရိယတမာတိကိုအခြေခံပြီးတော့တမာဒိဋ္ဌိတမာသင်္ကပ္ပနဲ့အကဲခတ်ပါဗါလေတော့အကဲခတ်တယ်ဆိုတဲ့အခါကျတော့ဟောပေါ်လာတဲ့တရားသည်သူအနေဆာကိုမှီပြီးတော့ပေါ်လာတဲ့ဖြစ်နေတဲ့အတွက်ကြောင့်သူသည်နေဆာဖြစ်နိုင်ပါမလားဖြစ်နိုင်ပါဘူးသူဘာပြောသွားမလဲနေဆာအေးကျုပ်အနေဆာပါဗျလို့ပြောသွားတဲ့အခါကျတော့ဩသူအနေဆာပဲလို့ဒီဘက်ကပတ်တာတော့ကမမြင်ဘူးလားမမြင်ပါဘူးကဲယောဂီတော့လောကအဲ့နှစ်ခုပဲရှိတယ်ဘာနဲ့ပါတော့သံသနာပါဘူးတရားလို့ပါမြင်အောင်ရှိပါဟုတ်ပြီနော်แต่อกุขอขันธ์5บาลงโบบ่บ่บ่ลาบีพอได้คาจะตบอชุสุได้คาจะตบอโกมีเมย์สุยขันธ์5บาลงบ่ปาวูล่ะปาได้ครับปาได้เนาะขันธ์5บาลงปาได้แกไอ้นี่มาจิยอกีโตคนก็ลูกขันธ์5บาเปลี่ยนดูปอนี่ได้ไข่ตันมายกชุได้ปกโกก็ยกชุเมย์เสิทธิ์ชุได้ปกโกก็เสิทธิ์ชุเมย์เวรณาชุได้ปกโกก็เวรณาชุเมย์ดาทินชาดาโกပြောดาเนาะအဲ့တော့ကိုကဘယ်ဟာဘယ်ဟာရဲ့လို့ကြာကြာနာနာမသိသေးဘူးဆိုရင်ပေါင်းပြီးတော့ဝလုံးနဲ့တင်လိုက်တဲ့သလိုတဘောမိအောင်ရှူလိုက်လွဲเสียရလို့သေးလားမလိုပါဘူးတခါတခါကိုကရုပ်ရှူနေတာဟိုကပြနေတာကစိတ်ဟုတ်လားတခါတခါကိုကစိတ်ရှူနေတာဟိုလားပြနေတာကဝေဒနာပြတာနဲ့ရှူတာနဲ့မှန်မှားတယ်ဘူးလားမှန်ပါဘူးဟောအခုဒီမှာကဓမ္မနုပါဒနာကြတော့အဲ့လိုမခွဲတော့ဘူးခန္ဓာ5ပါးလုံးကဗျိုင်းနူပေါ်နေတယ်ပေါ်နေတဲ့ခန္ဓာ5ပါးလုံးကိုစိတ်ရဲ့ရုပ်ရဲ့ဝေဒနာရဲ့လို့ဘာမှမခွဲတော့ဘဲနဲ့သူတို့ရဲ့အဓိကဘာလဲတဘောဟုတ်ပြီနော်တဘောကိုကိုကဖမ်းဆုပ်လိုက်တာဟုတ်လားတဘောကိုမိအောင်ရွှေ့လိုက်တဲ့အတွက်ကြောင့်အဲ့ဒီမှာစိတ်တွေရုပ်တွေဝေဒနာတွေအကုန်လုံးပါမသွားဘူးလားပါပါပါသူ့ကိုရှူနီးကိုဘာလို့ပြောလဲပေါင်းရှူတယ်နီးဘာနီးပါလိမ့်ပေါင်းရှူတယ်နီးဟုတ်ပြီနော်အဲ့တော့ယောဂီတို့ကြီးပေါ့ခွဲရှူတဲ့နီးနဲ့ပေါင်းရှူတဲ့နီးဘယ်ဟာကောင်းတယ်လဲဘယ်ဟာညံမိတယ်လဲဆိုတော့ယောဂီတို့စဉ်းစားကြည့်ကိုကဟောရုပ်ပေါ်တယ်ခန္ဓာ5ပါးလုံးကပြိုင်သူပေါ်လာတယ်ဟုတ်လားယောဂီတို့ကတရားထိုင်ခန္ဓာ5ပါးလုံးကအယုံတော်ရတယ်လို့ပေါ်လာတယ်ပေါ်လာတဲ့ခါကျတော့ကိုကရှောက်ရွေးဒါရုပ်လားဒါစိတ်လားဒါဝေဒနာလားဟောကိုကစိတ်လားရုပ်လားဝေဒနာလားရွေးနေလို့ရှိတယ်ကိုကပြည့်သွားပြီဟုတ်လားပေါ်လာတယ်တတိထဝိရိယစိုက်ဟောပေါ်လာလေးမိတယ်ဒါစိတ်လားရုပ်လားဝေဒနာလားကိုကပြည့်သွားပြီဘယ်မှာတော့ဖြစ်ဖြစ်ရှုလို့ရသေးလားအာရုပ်လားစိတ်လားဝေဒနာလားအေးဘုန်းကြီးကဘယ်လိုဟောတာဘုန်းကြီးဟောတုန်းကအဲဘယ်နှဘလူလေးဟောတယ်ညာလူအဲဘုန်းကြီးဟောတာနဲ့ဟိုတရားအပြင်ထွက်ရတာနဲ့တခါတည်းဟောကိလေသာကြားခုပြီးတော့တွေးကျင်တာတွေးကုန်ဟောညံမပေါ်တော့ဟုတ်လားအဲအဲ့တော့ခန္ဓာ5ပါးလုံးမှာရွေးရှုတဲ့အခါကျတော့
อาชูกันเนี่ยอาชูเนี่ยจามาช่วยนี่เนี่ยกิริตาจ้าขุดได้เลยกิริตาจ้าขุดเราได้ยังยาระมีอะไรนี่มาละโอ้ท่านจะมุลุอุจิขยกิโลกคนนั้นก็โอ้ขนาดงาบาลงูเด็บพี่อุจิทักกะฮอเรสุราแต่จีเดอพาร์ดิจาร์ดเลยกูจะหยาบยาเนาะกูจะบาลเลยหยาบยาอะลูพี่กงนาแต่เจ้ามันรู้แท้กะเต็มบินอ่ะพ่ออะคุณนาบีขนาดเดียวตั้งใจเข้าล่ะเต็มบินพี่เราลูกใครนาบีที่เดียร์เราเก่าหนามาชิบูกูเดียร์กูไม่เอาเบื่อละหูฟูเนาะกูเดียร์กูสุดละกันอุ้งเท้าเดียร์เบื่อละหูฟูอะลูกเต็มเดียร์เราเก่าหนามาชิบูลูกเบื่อละเนาะอะคุณเป็นลูกเต็มเต็มบินเลยพ่อขนาดชาวบงชาวนี้กูเต็มบินเลยแกพี่เราลูกเฮ่อะไรเดียร์เราเก่าหนาชิดีละอะไรแต่เจ้ามันรู้เจ้ากี่ดูอะดีกันเนี่ยตามมีเนี่ยคุ้มยังซ้ำมาเฮ้ยล่ะเอ้ยอะกูเบื่อจะน่ากันเลยอะตัวลูกจะการเรียกหอขันทักกะหอเดชูละชาวบ้านว่าพี่นี่มาสู้ลูกตัวเปล่าล่ะแกกังบีหอคุ้มสู้เดนี่กูจีไลบีขันงาวาลงงาพี่นูบอเลยกูก็คุ้มสู้รอไล่ยุ้ยนี่ยาเลยไล่ยุ้ยนี่เลยข้าจะรอชูกันเนี่ยชูเนียนจ้าป้าบอเลยกิลิตาจ้าคู่เดียข้าจะรอหอจะการเรียกอะไรมาพงศ์จีก็เป็นเนี่ยหอญาเนี่ยหอหัวดีหอดีหาเดียวแต่ช้าหาตัวที่ไม่ยาวพงศ์จีหาตาเปลี่ยวได้ส่วนยังตัวมันมีเลยเอาล่ะพงศ์จีตรงนั้นเลยไอ้ตรงนั้นเลยเบ็ดยาเลยลีเปียบลูหาตาลีเทระสุโอ้ตาเจ้ามันมีเลยง่ายบอกกันอาจูมันเดินเนี่ยพี่เปียดเขาขาดเทศาลีไปตัวมันมีอยู่ตะการกัดด้วยยาเลยเนาะไอ้ตัวลูเส้นสายเองเส้นสายเองเนี่ยชดทั่วไปดอกกิริตาจ้าคู่ไม่ตัวเจ้าเดียร์ยาตานี่เลยเอาล่ะอ๋อกูขานางาบาลูบาเบลาลากว่าตะโบลีเบ้เฮ้ยล่ะเงาเนี่ยบาเลยตะโบลีเบ้เงามันตีเลยตีมูตะโบลีเบ้เงาหน้ากูขันซาเลยขันซาอะไรกันเลยเงาหน้ากูหมาตาเลยหมาตาอะไรกันเลยเฮ้ยเงาหน้ากูปิ้วปิ้นเลยปิ้วปิ้นอะไรกันเลยตะโบลีกูจีทาร์เลยเราจังบาลาลาตะโบกูมีอย่างจีบีดอไอตะโบลีเขาไปตะโบลีตะโบลีพี่บีดอตะโบลีพี่นี่จ้าเบตะโบลีพี่บีดอตะโบลีพี่นี่จ้าเบลูจีไลเองขนาดงาบ้างกูมาบ่าวละอกงบ่าเลยไอ้ดอกช่วยเสียมาลูเรอตัวจังหอปอปอราตีเดปอไรเป็นบอลลูนี่เดเลยบอลลูนี่ตะโบกูไก่ท่าเรอตัวจังยกีดูนวารีบลาบเบมยามยาหน้าผาจูดูร่าเรจูกูดีอกงลูสู้ไก่ไลเองแล้วจะประเด็นเนี่ยไม่ยาวละเข้าละอากูกังก็เลยไก่นาก็บาเลยตะโบกูไก่ท่าละงาไก่ท่าละเลยตะโบไก่ท่าเนี่ยอัดไว้จังขนาดงาบาลงดีแต่อธิการพิจารณาดีแต่ชาลาตะโบเวล่ะสังเกตละตะโบเวล่ะตะโบไก่ท่าเนี่ยอัดไว้จังขนาดงาบาลงลุ้นเสียชีดีละอันนี้ตะโบเฮ้ยพี่หมูตะโบพี่หมูเลี้ยงกูเว้ยกูกันในบิดอแต่ดีท่าวิริยาสายบิดอเนี่ยเนี่ยแกในบิดอเนี่ยไม่สวยพี่หมูตะโบพี่หมูตะโบลุ้นเสียชีดีละกิเลสตาจาทุเตียลูได้ล่ะไม่รู้ครับไม่รู้หรอกบ่เนาะบาเน่ดูตะเลยสุดอกดีกะแช่ผู้ตะกายีดิโดดิโหว่าบ่รู้บ่มาเลยตีส่งเห็นแช่ผู้ล่ะเฮ้แช่ผู้ว่าฮะเออตรุมีดาจั่นเนี่ยเดี๋ยวแช่ผู้อภัยมีดาเนาะตีส่งเห็นแช่ผู้ดิฮะล่ะเอ้บาดิบาโนอ๋อมาตองท้ายเอามาส่งบาบาเลยพะยะเจ้าก็ดาทีนี้มาฮ้อล่ะโหเบยก็ฮ้อเลยสรุษิทีกูรอซ้าจินโหลฮ้อเลยโหลขึ้นมาสู้โหลทีนี้มาฮ้อเนี่ยแผ่นเปลี่ยนมาสู้ก็เกษาไม่ชื่อหรอเนาะแกตีตรงสรุษจิเปดีบามั้ยขยันดีบามั้ยอาลูบามั้ยดันตะลงดีบามั้ยยงเบเรดีบามั้ยงยุดีบามั้ยงฉောက်บามั้ยปาบี้บาบี้อะดาดิกုံบาเลยอะดาดิกုံบาเลยหุล่ะแกแท้แฉะอะกုံลงก็รอซ้าโหลยาได้เฮ้นี่อีเว้ยเนาะอาแท้แช่โยคีดิกัดโยคีดิกัดแต่อาคาจาတော့အဲ့ဒါအကုန်လုံးစားပြီးသားဟာတချို့ကြတော့အဲ့ဒီခတ်ချင်းတဲ့ပေါ့ယောဂီကနေပြီးတော့အဲ့ထဲထဲမှာငါးဘက်ကိုရွှေးတာပေါ့ရွှေးတော့ဟာတန်းတလုံးသည်ပြန်ချငါးဘက်ပြန်ရွှေးခရမ်းသည်ပြန်ချအကုန်လုံးဇာတူထည့်ထားတာဆိုတော့ငါးဘက်ကအစင်ပြေပါမလားပြေပါဘူးခရမ်းရှင်သည်ကစားလို့မရဘူးလားမရဘူးခရမ်းသည်ကท่านตลอดดีก็ฮ่าบ้าบ้าบ้าซ่าไล่เลี้ยงช้างเอาจากวันดูดูไปเมียนๆซ่าพี่ดอกเมียนๆกูแบบดูโก้ลูกเลี้ยงกูลูกเด็กอะไรก็ตัวนานๆนี่ลูกไม่อยากอุล่ะ
อ่าก็กัน5บาทจีช่อยีนี่แล้วตุ๊ญาติก็ซ้าบีบีกูก็ยวยกองตรงหึๆหุล่ะตุ๊ญาติอ่ะขันธ์กิริยาเลิกบีบีกูก็ดีมายวยกองตรงสนอะเฉยนี้น้อมไม่จ๋าอูล่ะจ๋าครับเอ้ยดีมาแล้วเว้ยหลูเว้ยขันธ์5บาทลงอ่ะอกงลงผิดเป็ดชูโลยะเตียะนี่อ่ะกูก็ด่ายุบล่ะด่าใสล่ะด่าเวรณาล่ะช่อยวยนี่แหละอะคาจอกิริยาจ๋าไม่คงอูล่ะกูครับแกบาล่ะอกงลงผิดเป็ดชูด่ากูบอกล่ะဟုတ်လားဖြည့်ပြည့်ရှုတဲ့အခါကျတော့အကုန်လုံးဖြည့်ပြည့်မှာပဲလမ်းဆုံးတာမလားအဲအေးရောဒီတီးဆုံးဟင်းနဲ့တော့ဓမ္မနုပသနာနဲ့တော့ရောတော့မှာပဲဖိုင်နာမဟုတ်ဘူးဓမ္မနုပသနာဖြည့်ပြည့်ရှုတီးဆုံးဟင်းရတော့ဘာဘာဘာစားလို့ရတယ်ဒါပြောတာရွေးနေရင်အချိန်ကြာတယ်ကိလေသာကြားခိုးတယ်ဟုတ်ပြီနော်ကဲဘာလာလာကွာအကုန်လုံးရှုလို့ရတယ်တရားတွေကြီးပဲဆိုပြီးတော့ဓမ္မဓမ္မသဘောသဘောကိုမိပအောင်ရှုနိုင်မယ်ဆိုရင်ဟောရှေးကဖြစ်ပြနောက်ကညံကမတ်ဆိုတော့ဖြစ်ပြနေမဲ့ kait နေပြီဆိုတော့ညံကဥနေတော့ကိလေသာဈာခိုပါအောင်မလားမဟုတ်ပါဘူးကိလေသာဈာမခိုဘူးဆိုရင်ဟောကိလေသာဈာမခိုတဲ့အတွက်ကြောင့်ထိုပုတ်ကိုသည်တရားကြတာမမြန်ဘူးလားမမြန်ပါဘူးခင်ဗျာညံနေเนาะအဲ့ကြောင့်မလို့ခုနကကိုတန်တန်ထင်ရှားတယ်ဆိုရင်တော့ထင်ရှားတဲ့တရားကိုရှုပါမထင်ရှားဘူးဆိုရင်တော့ဘာကိုရှုမလဲသဘောကိုရှုရမယ်ဟုတ်ပြီเนาะသဘောရှုတာကိုဘာလို့ပြောလဲဓမ္မာနုပတနာတတိပဌံဘာကိုလဲဓမ္မာနုပတနာတတိပဌံကိုပဲယောဂီတို့ကိုရွေးပြီးတော့ရှုရမယ်လို့ဥစဉ်မဟောဘူးเนาะခုနကဥစဉ်ယောဂီတို့ကိုပြောခဲ့တယ်ရှေးကဆရာတော်ကယုတ်ရှုဟလာယုတ်ကာယနုပတနာတတိပဌံဟောသွားတဲ့အတွက်ကြောင့်ကိုမကထင်ရှားတာကဝေဒနာကထင်ရှားတယ်ဒါပေမဲ့ဆရာတော်ကယုတ်ရှော့ယုတ်ဟောသွားတော့ဩယုတ်ပဲရှုရမယ်ဆိုပြီးတော့ထင်ရှားတဲ့ဝေဒနာကိုမရှုဘဲနဲ့ရုပ်သွားရှုနေတဲ့အခါကျတော့ယောဂီမှာဒုက္ခမရောက်ဘူးလားမရောက်ပါဘူးရောက်တယ်အဲ့တော့ကိုယ်တန်တာမှာရုပ်ထင်ရှားရင်တော့ရုပ်ရှုဖို့ဝေဒနာထင်ရှားရင်ဝေဒနာရှုဖို့အဲ့လိုမှဘယ်ဟာမှမထင်ရှားဘူးခင်ဗျာတပည့်တော်ကတော့အဲ့ဒီသဘောလေးပဲမိတယ်ဆိုရင်အဲ့ဒီသဘောလေးကိုဂင်ထားလိုက်ခန္ဓာ၅ပါးလို့အကုန်မိတယ်ဟုတ်လားအဲ့ဒီသဘောဂင်ပြီးတော့ဒီသဘောရဲ့မမြဲမှုသဘောဟုတ်လားအဟောင်းအသက်လဲမှုသဘောဖြစ်ပြီးပြတ်တဲ့သဘောကိုပဲကြကြနာနာထင်းထင်းမြင်းမြင်းကြည်နိုင်ရင်ယောဂီတို့အနေနဲ့တရားမရနိုင်ဘူးလားအဲ့ဒါဘာရှုနည်းလဲပေါင်းရှုတဲ့နည်းဘာနည်းပါလဲပေါင်းရှုတဲ့နည်းပါခင်ဗျာတတိပဌံကဘယ်နှပါ4ပါးပါခင်ဗျာ4ပါးကကာယ ानु ပဒနာတတိပဌံစိတ်ဓာ ानु ပဒနာတတိပဌံခန္ဓာကဘယ်နှပါခန္ဓာ၅ပါးကပြိုင်တူပေါ့ပြိုင်တူဖြစ်ပြိုင်တူဖြစ်ခန္ဓာ၅ပါးကဘာတွေပါလဲရူပခန္ဓာဝေဒနာခန္ဓာသိဉ္ဇခန္ဓာသင်္ခါရခန္ဓာဝိညာဉ်ခန္ဓာဟောခန္ဓာ၅ပါးမျိုးလုံးမှာပေါ်တော့မြင်ခန္ဓာခန္ဓာ၅ပါးနားမှာပေါ်တော့ခန္ဓာ၅ပါးနှာခေါင်းမှာပေါ်တော့ခန္ဓာ၅ပါးရှာမှာပေါ်တော့ခန္ဓာ၅ပါးကိုယ်မှာပေါ်တော့ခန္ဓာငါးပါးစိတ်မှာပေါ်တော့ဩခန္ဓာပေါ်တဲ့နေရာဘယ်နဲ့နေရာတော့6နေရာသူတို့က6နေရာလုံးပြိုင်တူထင်ရှားမလားတနေရာပဲထင်ရှားမလားနေရာပဲထင်ရှားပါဩခန္ဓာပေါ်တဲ့နေရာ6နေရာလို့ပင်ပြောပြန်ပြောညာတော့လည်းပဲတနေရာထဲမှာပဲထင်ထင်ရှားရှားရှိမယ်ခန္ဓာငါးပါးကတော့ပြိုင်တူပေါ်မယ်ဟုတ်လားအဲ့တော့တတိပဌံ4ပါးနဲ့ရှုကိုယ်တန်တန်မှာထင်ရှားတဲ့တရားကိုဥစားပေးရှုမထင်ရှားဘူးဆိုရင်တော့ဓမ္မနုပတနာနဲ့သဘောမိအောင်ရှုသဘောရပြီလားသဘောကြပြီလားရှုလို့ရပြီလားကဲတာတို့၃ချိန်ခေါ်တော်ကြရအောင်